ດຽວ, ການໄຫວ້ຄູຄືການນ້ອມລຳລຶກເຖິງຄຸນຄູຜູ້ມີຄຸນເກົ່າກ່ອນ ເຄີຍສັ່ງສອນເຮົາມາ. ຄູ ກ ໄກ່ ກ ກາ, ຄູອັກຂະລະ, ຄູພະຍັນຊະນະ. ພວກເຮົາອາດຈະມອງຂ້າມເດ້ ຈະພາກັນຄິດແຕ່ວ່າການໄຫວ້ຄູ ເປັນການໄຫວ້ສຳລັບຜູ້ເພິ່ນຮຽນວິຊາ, ຮຽນເຂົ້າ, ຮຽນຂອງ, ຮຽນເວດມົນກົນລະຄາຖາ. ມັນບໍ່ແມ່ນ. ການໄຫວ້ຄູຄືເຮົາທຸກໆຄົນ ເປັນໜ້າທີ່ຂອງເຮົາ. ແມ່ນວ່າເຮົາຈະຮຽນເຂົ້າ, ຮຽນຂອງ, ບໍ່ຮຽນຫຍັງ ຫຼືບໍ່ຮຽນອັນໃດກໍຢ່າ, ອັນດັບແລກຄືຜູ້ໃຫ້ຄວາມຮູ້ເຮົາ ເອີ້ນວ່າຄູ, ໃຫ້ຄວາມຊ່ອຍເຫຼືອ, ໃຫ້ຄວາມຮູ້. ແມ່ນວ່າອັກຂະລະພະຍັນຊະນະອັນໜຶ່ງອັນດຽວກໍຖືວ່າຄູ. ເຮົາຈະຮຽນແພດ, ເຮົາຈະຮຽນໝໍ, ເຮົາຈະເປັນຮຽນນັກສິລະປະວິທະຍາອັນໃດກໍດີ ຫຼືເຮົາຈະຮຽນດົນຕີ, ຮຽນນາດຕະສິນອັນໃດ, ເຮົາທຸກຄົນກໍຍ່ອມມີຄູ. ຄືນວັນນີ້ເລີຍເປັນມື້ກຳນົດຈັດການລະລຶກເຖິງຄູ. ເມື່ອໄຫວ້ຄູ ບໍ່ແມ່ນວ່າສັກແຕ່ວ່າໄຫວ້, ໄຫວ້ແລ້ວຈົ່ງນຳເອົາຄຳຂອງຄູໄປປະຕິບັດ, ເຕືອນຈິດສະກິດໃຈ. ບໍ່ແມ່ນມາໄຫວ້ເພື່ອຄວາມງົມງາຍ, ບໍ່ແມ່ນວ່າໄຫວ້ໄປແລ້ວຢາກໃຫ້ລວຍ, ຢາກໃຫ້ດັງ, ຢາກໃຫ້ດີ ກໍບໍ່ແມ່ນ. ເປັນການລະລຶກເຖິງຄຸນຄູ. ເມື່ອເຮົາເປັນຜູ້ມີຄວາມກະຕັນຍູຕໍ່ບຸບພະກາລີ ຜູ້ເພິ່ນໃຫ້ຄວາມຮູ້ຂອງເຮົາ, ອານິສົງເຮົາຍ່ອມໄດ້ຮັບ. ແມ່ນວ່າເຮົາບໍ່ຂໍກໍຍ່ອມໄດ້. ເມື່ອເຮົາບໍ່ລືມຊາດປະໝາດຄຸນ, ເຮົາກໍຍ່ອມເປັນທີ່ຮັກຂອງຄູ. ການປະກອບໃຊ້ຊີວິດ, ການປະກອບອາຊີບ, ການທຳການທຳງານ, ການທຳທຸກສິ່ງທຸກຢ່າງ ກໍຍ່ອມຈະນຳມາຊຶ່ງຄວາມຈະເລີນ, ບໍ່ທຳໃຫ້ເກີດຄວາມຊິບຫາຍ. ຄູຍ່ອມອວຍພອນ, ຄູຍ່ອມອຳນວຍອວຍໄຊ. ສຳລັບທ່ານທັງຫຼາຍທີ່ມາໃນມື້ນີ້ ດ້ວຍອຳນາດແຫ່ງບາລະມີແຫ່ງພະລັດຕະນະໄຕ ແລະ ຄຸນຄູບາອາຈານທັງຫຼາຍ ທີ່ທ່ານໄດ້ກ່າວສັກກາລະເຄົາລົບຕໍ່ຄຸນຄູບາອາຈານ, ຄູເກົ່າ, ຄູກ່ອນ, ຄູອະດີດ, ຄູປັດຈຸບັນ. ຂໍໃຫ້ອຳນາດແຫ່ງບາລະມີຄູຈົ່ງນຳປົກປັກຮັກສາຄຸ້ມຄອງ ໃຫ້ທ່ານມີຊີວິດທີ່ສຸກສົດໃສ, ຢ່າເຈັບຢ່າໄຂ້, ການປະກອບສຳມາອາຊີບທັງຫຼາຍ ກໍຂໍໃຫ້ຈະເລີນຮຸ່ງເຮືອງ, ສັບພະທຸກ, ສັບພະໂສກ, ສັບພະໂລກ, ສັບພະໄພ, ສັບພະສະເໜຽດຈັນໄລ, ຫວັດໄອໄຂ້ປ່ວຍ, ເຄາະເຂັນກຳເວນກັງວົນສົນຈິດອັນນ້ອຍອັນໃຫຍ່ ກໍຂໍໃຫ້ຫາຍໄປດ້ວຍອຳນາດແຫ່ງບາລະມີແຫ່ງຄຸນຄູບາອາຈານ. ຂໍຄວາມຢູ່ເຢັນເປັນສຸກ ສະຫວັດດີ ຄ້ຳຄູນໜູນຂຶ້ນໄປ, ຢ່າໄດ້ພົບສິ່ງຫານ, ຢ່າໄດ້ພານສິ່ງຮ້າຍ, ໃຫ້ໄປດີມາ